ຍາຍາມສົ່ງເຈົ້າໜ້າທີ່, ສົ່ງຄູບາ, ສົ່ງໜ່ວຍເຄື່ອນທີ່ທາງການເມືອງອອກມາເຄື່ອນໄຫວໃນອາເມລິກາ ຮຽກຮ້ອງສັນຕິພາບ ໃຫ້ອາເມລິການີ້ນອນຫຼັບໃນສັນຕິພາບ. ມັນຊິສັນຕິພາບແນວໃດ ເຂົາເຮັດເສິກໃນອາເມລິກາແລ້ວດຽວນີ້. ເຈັກກໍມາເຮັດເສິກໃນອາເມລິກາ, ແກວກໍມາເຮັດເສິກໃນອາເມລິກາ, ຄອມມິວນິດກໍມາເຮັດເສິກໃນອາເມລິກາ, ຣັດເຊຍກໍມາເຮັດເສິກໃນອາເມລິກາ, ສ້າງແກ້ມໂຈນຂຶ້ນມາເພື່ອຕໍ່ຕ້ານລັດຖະບານ. ໂຊມາເລຍກໍມາເຮັດເສິກໃນອາເມລິກາ. ຜູ້ໃດກໍມາດ່າໄອ້ຕາທຳ. ແມ້ແຕ່ບໍ່ໄດ້ມາຢູ່ອາເມລິການີ້ພຸ້ນ, ຢູ່ເມືອງໄທ ຢູ່ເມືອງລາວພຸ້ນ ກໍມາດ່າຕາທຳ. ເຂົາເຮັດເສິກກັບອາເມລິກາ ຮູ້ຈັກແລ້ວບໍ່? ຢາກກໍດູໄດ້ ສຳຜັດໄດ້ນະ. ຢ່າໄປດູຖູກຄວາມສາມາດຂອງຄົນນະ ຕາຕາລາ. ເຖິງຄຸນໄມ່ຮູ້ ຄົນອື່ນເຂົາຮູ້. ດັ່ງການເມືອງນີ້ ຄຸນມອງໄມ່ອອກ ຜົມມອງອອກນີ້. ນັ້ນ ຢາກໃຫ້ເວົ້າບໍ? ບໍ່ຢາກເວົ້ານາ. ເຕລາໂມຈິຕົວະ. ເອັສເກີຊີວິດ ເວົ້າຖືກບໍ່ລະ? ແຕ່ວ່າເປັນຄົນດີ. ບໍ່ໄດ້ໝາຍຄວາມວ່າແກວນີ້ບໍ່ດີເດ້. ແກວບັກ ແກວປະຊາທິປະໄຕກໍມີ. ຂ້າພະເຈົ້າຢູ່ນຳແກວນາຍພົນເກົ້າຄົນພີ້. ແກວເສລີພີ້ນະ. ແກວນາຍພົນເກົ້າຄົນພີ້ໃດ໋. ຫວຽດນາມເຂົາມີນາຍພົນເກົ້າຄົນໃນກອງທັບອາເມລິກາ. ດັ່ງນັ້ນ ຫວຽດນາມ ໃນປະເທດຫວຽດນາມຢ້ານທີ່ສຸດດຽວນີ້ນະ. ເຂົາຕຽມການມາ 50 ປີແລ້ວ ອາເມລິກາຕຽມແກ້ແຄ້ນນະ. ເອົາປະຊາທິປະໄຕໄປໃຫ້ຄົນຫວຽດນາມ, ຄວາມແກ້ແຄ້ນຂອງເຂົາ, ເອົາຄວາມຈະເລີນໄປໃຫ້. ບໍ່ແມ່ນເຂົາຊິໄປຂ້າເຈົ້າໃດ໋, ເຂົາຊິໄປສ້າງໄປສາ. ແກ້ແຄ້ນປະເທດລາວ, ເຂົາກໍຈະເອົາປະຊາທິປະໄຕໄປໃຫ້, ເອົາການປ່ຽນແປງໄປໃຫ້, ໃຫ້ມັນມີການພົວພັນກັນດີຂຶ້ນ, ໃຫ້ມີການຮ່ວມມືກັນດີຂຶ້ນ. ຖ້າຮ້າຍອີກ ປານອ້າຍບໍ່ຮູ້. ຮູ້ຮອດປະຕູ ເຈົ້າຄິດເອົານີ້ກ່ອນ. ຕາອ້າຍນີ້ໄວຄືຫຍັງນີ້, ຫູອ້າຍກໍໄວ, ສະຕິອ້າຍກໍໄວນ້ອງ. ຄັນໃຫ້ໄປຢູ່ຫວຽດນາມ 3 ເດືອນນັ້ນ ເວົ້າພາສາຫວຽດເປັນ ເຂົ້າໃຈຊັ້ນ ບໍ່ໄດ້ຮຽນກໍໄດ້. ແອມເອີຍ ແອມດີດາວ ແອມດີເຈີຍ. ຄົນມັນຕ້ອງຮູ້ໄປຮອບດ້ານເດ້ ຫຼາຍເຕີບເດ້. ຂ້າພະເຈົ້າບໍ່ແມ່ນວ່າສະແດງ, ຂ້າພະເຈົ້າເວົ້າຕາມຄວາມຮູ້ຂອງຂ້າພະເຈົ້າຮູ້, ຕາມຂ້າພະເຈົ້າສຶກສາມາ. ຕ້ອງສຶກສາ, ເຮົາເຈັບແລ້ວເຮົາຕ້ອງສຶກສາວ່າເຂົາເປັນໃຜ, ເຂົາທຳອະໄລ, ເຂົາມີປະໂຫຍດອະໄລ, ເຂົາຊິໄປທາງໃດ, ເຂົາຊິດຶງເຮົາໄປໃສ, ເຂົາຊິລາກເຮົາໄປໃສ. ຄັນຄົນຮູ້ແລ້ວມັນຕົວະບໍ່ໄດ້ ແມ່ນບໍ່? ກໍຍັງວ່າເຈົ້າບໍ່ແມ່ນ, ກໍຍັງວ່າບໍ່ແມ່ນ. ເຈົ້າປະສົມ ເຈົ້າຊີດ ມັນຊີດແລ້ວນະ. ຄວາມຫວຽດນາມຈັກເປັນຫຼືບໍ່? ດັ່ງນັ້ນພີ່ນ້ອງ ເລື່ອງນີ້ນະ ເຮົາຊິເປັນຫວຽດນາມ ເຮົາຊິເປັນອີ່ຫຍັງກະຢ່າ ເຮົາຊິເປັນອາເມລິກາກະຕາມ ຂໍແຕ່ເຮົາມີເສລີພາບ ແລະ ປະຊາທິປະໄຕຫັ້ນນະ. ຫວຽດນາມເຮົາເປັນສອງຢ່າງ. ສັນຕິພາບຂອງຫວຽດນາມເໜືອນັ້ນເປັນອຳນາດ. ສັນຕິພາບຂອງເຮົານະແມ່ນປະຊາທິປະໄຕ, ແມ່ນເສລີພາບ, ດັ່ງພວກເຮົາປັດຈຸບັນນີ້ ນ້ອງລັດດາວອນ. ນີ້ ໃນໂລກອັນນີ້ນະ. ດັ່ງນັ້ນເປັນຫຍັງເຂົາຈະເປັນແບບນັ້ນ? ຄົນສະຫຼາດຕົວະໂຕເອງ ອາລຸງ. ໂອ້ ກໍແລ້ວແຕ່ເຈົ້າຄິດແຫຼະເນາະ. ຈະຕົວະໄປທຳໄມ ຕົວະຕົວເອງ? ຮູ້ກໍເວົ້າໃຫ້ຄົນອື່ນຮູ້ນຳ. ເຜີຍແຜ່ຄວາມຮູ້ນີ້ມັນດີກວ່ານະ. ຈະດູຖູກກໍໄດ້ ໄມ່ເປັນໄລ. ຢາກໃຫ້ບອກບໍ່? ເຈົ້າຍັງບໍ່ຮູ້. ຕາຕາດາ ແມ່ນໃຜຫົວງອນໆ ແຂ້ວເຈິງໆ ອັນທີ່ວ່າຕໍ່ຕ້ານທັກສິນ ຮູ້ຈັກບໍ່? ໄປເອົາ DNA ມັນມາກວດໂລດ. ເສສາເຕລະໂມຈີຕົວະ ເຕເມລັງຊີຕົວະ. ອ້າຍກໍເມລັງຊີຄືກັນ ອ້າຍກໍໄດ້ເມລັງຊີໄທກັບລາວ. ເອົາ ຕາດາ ຖາມແມ່ ຕອບແມ່ ຄັນເກັ່ງນະ ຕອບເບິ່ງ. ບັກຫົວງອນໆ ນັ້ນນະ ບັກຫົວງອນໆ ຕໍ່ຕ້ານທັກສິນເກັ່ງໆ ນະ ໃຫ້ເວົ້າຂະນັ້ນແຫຼະນະ ຫົວງອນໆ ແຂ້ວເຈິງໆ ນັ້ນນະ. ເຂົາຕົວະຕົວເອງຈະໄປໜ້າກົວອະໄລ? ຮະ? ມັນໜ້າກົວທີ່ເຂົາຕົວະຕົວເອງ ເຂົາຕົວະຄຸນນັ້ນແຫຼະ ທີ່ມັນໜ້າກົວນະ. ເຂົາຫຼອກຄຸນໃຫ້ເຊື່ອນັ້ນແຫຼະ ຕາຍເພື່ອເຂົານັ້ນແຫຼະ ໜ້າກົວ. ຖ້າຕາຍເພື່ອຕົວເອງນີ້ ມັນແນ່ໃຈນະ ໝັ້ນໃຈນະ ຖ້າຕາຍເພື່ອຕົວເອງນີ້ນະ. ຄົນທີ່ໝັ້ນໃຈຕົວເອງນະ ໝາຍຄວາມວ່າຄົນທີ່ແນ່ນອນເດ້ ຈັ່ງໝັ້ນໃຈຕົວເອງເດ້. ນັ້ນ ນັ່ງຢູ່ນີ້ນີ້ ບໍ່ຈັກຈັກຄົນທີ່ລຸງເວົ້າຫັ້ນ ເອົາແມ. ດັ່ງນັ້ນ ສັນຕິພາບທີ່ເຂົາເວົ້ານັ້ນ ເຂົາຫຼອກເຈົ້າຊື່ໆ ຄວາມໝາຍ. ມື້ນີ້ນັ້ນ ຢ່າບອກວ່າຄຳວ່າສັນຕິພາບນັ້ນ ເປັນພຽງຄຳຫຼອກລວງຂອງພວກຜະເດັດການ. ສະຫຼຸບເທົ່ານັ້ນ ບໍ່ໄດ້ສະຫຼຸບໄປໄກ ບໍ່ໄດ້ສະຫຼຸບແນວອື່ນ. ເນາະ ບໍ່ໄດ້ເວົ້າເຖິງຜູ້ນັ້ນ ຜູ້ນີ້ກໍແຮ່ງໄກ. ໝໍຫົວງອນທີ່ຂຶ້ນມາຕໍ່ຕ້ານທຳອິດ ທີ່ມາລົ້ມທຳອິດນັ້ນນະ ເນາະ. ອັນນັ້ນກໍແມ່ນຢູ່ ຫາກແຕ່ວ່າບໍ່ເວົ້າເຖິງ ເຮົາຈະບໍ່ເວົ້າເຖິງຄົນອື່ນ. ມີໝໍດຽວທີ່ເປັນໂຕປັກໂຕປຳ ແຂ້ວເຈິງໆ ຫົວງອນໆ ນັ້ນ. ຂໍນຶກກ່ອນວ່າຊັ້ນ. ເອີຍ ເອົາແມ. ຄົນລະເລື່ອງ. ອັນນັ້ນເປັນຂະແມ ອັນນັ້ນນະ ຂະແມສະລິນ ອັນນັ້ນນະ ບອງປະໂອນ ເຕົ້ານາເຕົ້າເລັງ ອອດເດິງ ຍຳປາຮອກ ອັນນັ້ນ. ຄັນພວກເຈົ້າເກັ່ງກໍຕອບຂ້ອຍໃຫ້ມັນໄດ້ແມ. ໃຫ້ເບາະແສເບິດແລ້ວ ຫົວກະງອນ ແຂ້ວກະເຈິງ ເຖົ້າກໍປະມານ 70-80 70 ເອົາ ໃຫ້ສ່ຳນີ້ແຫຼະ ເອົາແມ ຕາຕາລາ ສູ້ລຸງໃຫ້ມັນໄດ້ແມ ຄັນເກັ່ງນະ ເວົ້າໃຫ້ຂະໜາດນີ້ແລ້ວຍັງບອກບໍ່ໄດ້ນັ້ນ. ບໍ່ມີສີຮັກອີກ ເອົ້າ ຕື່ມໃຫ້ອີກ ບໍ່ມີສີຮັກ. ບໍ່ຖືກຈັກຄົນ. ບໍ່ມີສິດຈັກອັນດອກ. ຄັນເຮົາມີສິດ ເຮົາຊິມາສູ້ເຂົາບໍ? ນ້ອມຈອນ ເຂົາບໍ່ມີສິດ. ເຮົາມາສູ້ເຂົາຄູ່ມື້ນີ້ນະ ເຮົາລໍຖ້າໃຫ້ອາເມລິກາກັບໄປ. ໂອ້ຍ ປານນີ້ຍັງວ່າຂໍຕົວຊ່ວຍໃຫ້ຕັ້ງສາມສີ່ຢ່າງ. ຂຕສ ເອົາໄປ ໃຫ້ສັນຍານວ່າ ຂຕສ ຂະນະນັ້ນສ່ຳບອກແລ້ວຫັ້ນນະ. ເສຍແລ້ວ ບໍ່ໄດ້ແລ້ວ ບໍ່ບອກແລ້ວ. ຜູ້ນີ້ໄດ້ຄະແນນນີ້ນະ ໄດ້ຄະແນນ ເທີໄດ້ຄະແນນນະ 100% ໂອເຄ thank you. ມີຄົນເກັ່ງຢູ່ເນາະ. ພຸ້ນ ຜູ້ນັ້ນແຮງຄັກ ຈະຕຸພອນນີ້. ເອີຍ ເຈົ້ານີ້ນະ ເຈົ້າ ຂ້ອຍວ່າຂ້ອຍບໍ່ເບິ່ງການເມືອງໄທບໍ? ຂ້ອຍເບິ່ງເບິດທຸກເມັດເລີຍແຫຼະ ເມືອງໄທນະ. ລຸງ ผมไปเที่ยว ผมไปเที่ยวฮานอย ถ้าว่าคนไทยเขาหอมลุง ອ້າວ ມັນເງິນ ລາວໄປເຂົາກໍຫອມນະ ເງິນນະ ຫວຽດນາມເຂົາຕ້ອງການເງິນ ເຂົາໄມ່ອາຍນະ. ສະໄໝລຸງໄປຄືກັນເດ້ ຫວຽດນາມເຂົາບໍ່ໄດ້ຖືຄືລາວດອກ. ນະ ດັ່ງນັ້ນແຫຼະ ເຂົ້າໃຈແລ້ວບໍ່ບາດນີ້? ເວົ້າເລື່ອງອັນນະ ເຂົາເວົ້າສັນຕິພາບມານີ້ນະ ເຂົາຈະເວົ້າສັນຕິພາບ ເຂົາຈະເວົ້າເອກະລາດ ເຂົາຈະເວົ້າປະຊາທິປະໄຕ ເຂົາຈະເອົາແນວທີ່ເຈົ້າມັກຫັ້ນແຫຼະອອກມາອ້າງ ແນວໃດເຈົ້າມັກລະເຂົາອອກມາ. ແກວໃນປະເທດໄທນີ້ ສ່ວນຫຼາຍຈະເປັນແກວໂຮຈິມິນເດີ ແກວທີ່ຂຶ້ນກັບໂຮຈິມິນ. ແຕ່ໂຮຈິມິນຕາຍໄປແລ້ວ ແຕ່ວ່າເຂົາກໍຍັງບູຊາໂຮຈິມິນຢູ່. ຖ້າເຈົ້າຢາກຮູ້ນະ ສ່ວນໃຫຍ່ແກວໃນປະເທດໄທນີ້ນະ ເຂົາຮ້ອງຢວນ ເຂົາບໍ່ຮ້ອງແກວເນາະ. ສະບາຍດີໜຸ່ມຟຣີດອມ. ເຂົາຈະເອົາຮູບໂຮຈິມິນບູຊາໄວ້ໃນຫ້ອງຜີເຂົາ ໃນຮ້ານຜີເຂົາ ຈະມີຮູບໂຮຈິມິນ ແລະ ທຸກປີ ຍາມບຸນເຕັດນີ້ ໄງ່ເຕັດນີ້ ຕອນນີ້ລະໄງ່ເຕັດນີ້ ເດືອນໄງ່ເຕັດ ເພາະລຸງນີ້ໄປພົວພັນກັບພວກຫວຽດນາມນີ້ຫຼາຍເດ້. ຍາມເຕັດເຂົາເຊີນໄປກິນເຕັດ ໄປອັນເຕັດນີ້ນະ ເຂົາຮ້ອງອັນເຕັດ ອັນເຕັດ Đi ăn bánh chưng ຈັກບໍ່? ເຂົາຈະເອົາຮູບ ເຂົາຈະເອົາຫົວໝູ ຫົວໝູ ຫາງໝູ ໄປບູຊາຫົວໂຮຈິມິນ. ນີ້ແຫຼະ ເຂົາບູຊາໂຮຈິມິນ ມັນເປັນແບບນີ້. ດັ່ງນັ້ນ ສິ່ງທີ່ເປົ້າໝາຍຂອງເຂົາຄືຫຍັງ? ເຂົາຈະຄາບຄືນເຂົ້າມາໃນອາຊຽນ, ເຂົາຈະຄຸມລາວ, ເຂົາຈະຄຸມເຂົ້າມາພາກອີສານ, ເຂົາຈະແຜ່ເຂົ້າມາ. ຫວຽດນາມມີເປົ້າໝາຍແບບນີ້. ເພາະວ່າທາງນັ້ນເຂົາບໍ່ມີບ່ອນໄປແລ້ວ, ເຂົາບໍ່ມີບ່ອນຂະຫຍາຍ, ເຂົາບໍ່ມີບ່ອນຂະຫຍາຍ. ດັ່ງນັ້ນ ຫວຽດນາມຂະຫຍາຍອິດທິພົນມາທາງຝ່າຍຕາເວັນຕົກ. ດັ່ງນັ້ນໃຫ້ເຂົ້າໃຈເອົາເດີພີ່ນ້ອງເດີ. ນີ້ແຫຼະ ສິ່ງທີ່ເຂົາໂຄສະນາ, ສິ່ງທີ່ເຂົາສ້າງລະບອບຂອງເຂົາ. ແຕ່ສຳລັບອາເມລິກາແລ້ວ ເຂົາສ້າງຕ່າງ. ອາເມລິການີ້ຈະທຳລາຍຄວາມເຊື່ອໂຕນີ້, ຄວາມເຊື່ອທີ່ເປັນຜະເດັດການນີ້ນະ. ມັນມີຄົນໄປປ່ຽນປີ້ນ, ມັນມີຄົນປ່ຽນປີ້ນ, ມັນມີຄົນພະຍາຍາມປ່ຽນປີ້ນໃຫ້ປະສົບໄຫຼກັບຫວຽດນາມນັ້ນ. ມັນມີຄົນໃດ໋, ມັນມີຄົນຢູ່ໃນໄທນີ້ ເຂົາໄດ້ສັນຊາດໄທເບິດແລ້ວ. ແຕ່ກ່ອນເຂົາບໍ່ໄດ້ສັນຊາດໄທ. ລຸງ ຜົມໄປເຂດງານຄອມມິວນິດໃນໄທ ເຂົາກໍມີຮູບທັງເລນິນ ໂຮຈິມິນ ທຸກເຂດງານ ຕັ້ງແຕ່ເໜືອຈົນເຖິງປະເທດໄທ. ອັນນີ້ປົກກະຕິ ທຸກປີຈະຈັດງານລຳລຶກ. ນັ້ນແຫຼະ ນັ້ນແຫຼະ ຕາຕາຣາ.